ཡ་ཇུ་ལེ། ནང་པ་ཆོས་སྐུལ་ཚོགས་པའི་ནང་བཞུགས་ཡོད་པའི་དེ་ནས་མཁས་པའི་དབང་པོ་ལྷན་རྒྱས་ནང་དེ་ནས་ཆོས་གྲོགས་ལྷན་རྒྱས་ལ་ཇུ་ལེ་ཞུས་ཏེ་ནང་དེ་ནས་ཁ་ཐོག་ག་ང་དང་ལ་བཟང་གྲངས་5407 ཧ་ལ་ལེ། དེ་ནས་ཡིན་ཟུང་ང་དོན་དག་ཅིག་ཞུ་ཞུ་རག། དེ་ནས་ཨོཾ་པི་ཤ་ཙི་པརྞ་ཤ་བ་རི་སརྦ་ཛོ་ར་པ་ཤ་མ་ནཱ་ཡ་སྭཱ་ཧཱ་ཞུ་མཁན་པའི་དེ་ནས་དོན་དག་པོ་ཅི་ནོག་ཞུས་ཏེ་དེ་ནས་ཡི་ག་དག་ས་ཚགས་པ་ཞུ་མཁན་ཅིག་མ་ཡོང་སྟོག། དེ་ནས་ང་ད་ནི་ང་རེ་དགེ་བའི་བཤེས་གཉེན་ནི་མོལ་མཁན་ནང་བཞིན་ཞུ་ན་ལེ། ད་ང་དང་ཨི་ཀ་ཨོཾ་ཟེར་རང་མཉམ་པོ་དེ་ནས་ང་དང་སྐུ་གསུང་ཐུགས་ཧ་ལ་ལེ། ད་སངས་རྒྱས་དང་བྱང་ཆུབ་སེམས་དཔའ། ད་རྗེ་བཙུན་མ་དེ་ནས་སློབ་མ་མགོན་མེ་དེ་ནས་སྐུ་གསུང་ཐུགས་མཚོན་ན་ནོག་ཧ་ལ་ལེ། འོ་ད་ཨོཾ་སྔགས་ཀྱི་མགོ་འདྲེན་ནང་ཟེར་ནོག། ད་ན་སྔགས་ཚང་མའི་ནང་དེ་ནས་མགོ་ཨོཾ་ཡོང་ང་ནོག་ལེ། སྔགས་ཀྱི་མགོ་འདྲེན་ནི་ནོག། དེ་ནས་ང་དང་ཨོཾ་ཚང་མ་ལ་དེ་ནས་དུས་དང་རྣམ་པ་བཞིན་དུ་དེ་ནས་ང་དང་སྐུ་གསུང་ཐུགས་ཀྱི་ཡོན་ཏན་མཚོན་ན་ནོག། སོང་པ་སང་ན་ཨོཾ་ཟེར་མཁན་པའི་རྗེས་ཏེ་དེ་ནས་ང་དང་སངས་རྒྱས་ཀྱི་སྐུ་གསུང་ཐུགས་ཀྱི་དེ་ནས་ཡོན་ཏན་དེ་ནས་ང་དང་སེམས་མི་རྒྱུད་ལ་འཇུག་སྟེ་དེ་ནས་ང་དང་གི་རྒྱུད་ལ་ཡོད་མཁན་ནི་དེ་ནས་ལུས་ངག་ཡིད་གསུམ་གྱི་དེ་ནས་སྡིག་སྒྲིབ་སྦྱང་ཅེས་ཧ་ལ་ལེ། སོང་པ་སང་ན་འོ་དེ་ནས་ཨོཾ་གྱི་ནུས་པ། ད་ཡི་པི་ཤ་ཙི་ཟེར་རང་པི་ཤ་ཙི་ཟེར་རང་མཉམ་པོ་གནོད་སྦྱིན་མ་ཞུ་ནོག་ཧ་ལ་ལེ། ཞུ་ནོག་མོལ་ལ་རག་ཡ་ལེ། དེ་ནས་པརྞ་ཟེར་ན་ལོ་མ། ཤ་བ་རི་ཟེར་ན་རི་ཁྲོད་མ། པརྞ་ཤ་བ་རི་ཟེར་ན་རི་ཁྲོད་མ་ལོ་མ་གྱོན་མ་ཞུ་མིན་ན་འོ་དེ་ཁོང་མཚན་པོ། དེ་ནས་ང་དང་སཾ་སྐྲྀ་ཏའི་ནང་ཞུ་ན་པརྞ་ཤ་བ་རི་ཟེར་ནོག་ཧ་ལ་ལེ། གནོད་སྦྱིན་མ་པརྞ་ཤ་བ་རི། སརྦ་ཟེར་ན་དེ་ནས་ཚང་མ་ཟེར་ཏེ་ནོག་ཧ་ལ་ལེ། ཚང་མ་པུ་ར་ཀམ་པི་ལིཊ་ཡོད་ཚད་ཚང་མ་ཀམ་པི་ལིཊ། ཛོ་ར་ཟེར་ན་ནད་ན་ཚ་ད་ང་དང་ནད་ན་ཚ་ཚང་མ་དེ་ནས་ཛོ་ར་ཞུ་ནོག་ལོ་ཧ་ལ་ལེ། དེ་ནས་པྲ་ཟེར་ན་པྲ་ཟེར་ན་ཤིན་ཏུ་ཤིན་ཏུ་རབ་ཏུ་ཡང་མ་ནི་པད་ཧ་ལ་ལེ། པད་ཁོ་རང་ཧ་མེ་ཤ་ཀེ་ལེ་ཟེར་མིན་ནོག་ལེ། འོ་དེ་པྲ། ཤ་མ་ན་ཟེར་ན་ཞི་བར་མཛོད། མེད་པར་མཛོད་ཟེར་ཏེ། ཤ་མ་ན་ཟེར་ན་ཞི་བར་མཛོད་མེད་པར་མཛོད། ཡ་པད་མེད་མཁན་ཞི་བར་མཛད་ཅེས་མེད་མཁན་ཅོ་ཅེས་ཧ་ལ་ལེ། འོ་ད་སྭཱ་ཧཱ་ཟེར་ན་དེ་ནི་ང་དང་སྭཱ་ཧཱ་དེ་རང་འཇུག་སྟངས་མ་ནི་རང་རང་སོ་སོ་ལ་འཇུག་སྟངས་མང་པོ་ཡོད་ཀྱང་པ་ཡིན་ན་གནས་སྐབས་དུ་དག་ས་ཡིན་ན་དེ་ནི་ཤོག་ཅིག་ཟེར་ཏེ་ཡ་མ་ནི་མཛོད་ཅིག་ཞུས་ཏེ་ནོག་ཧ་ལ་ལེ། དོན་དག་པོ་ཅི་ཟེར་ཏེ་ནོག་ཟེར་ན་གནོད་སྦྱིན་མ་རི་ཁྲོད་ལོ་མ་གྱོན་མ། དེ་ནས་ནད་ཚང་མ་ཧ་ལ་ལེ། དེ་ནས་རབ་ཏུ་དེ་ནས་ཞི་བར་མཛོད་ཅིག་ཟེར་ཏེ། གནོད་སྦྱིན་མ་རི་ཁྲོད་ལོ་མ་གྱོན་མ། དེ་ནས་ནད་ཚང་མ་དེ་ནས་རབ་ཏུ་ཞི་བར་མེད་པར་མཛོད་ཅིག་ཞུས་ཏེ་ནོག་ལེ། དོན་དག་པོ་དེ་ནས་ང་དང་སེམས་ཅན་ནི་རྒྱུད་ལ་ཡོད་མཁན་ནི་ནད་ན་ཚ་ཁྱད་པར་དུ་དེ་ནས་དག་སའི་དུས་སུ་ནས་ཡོད་མཁན་ནི་ང་དང་ཏོག་དབྱིབས་ནད་ཡམས་ཀོ་རོ་ནའི་ནད་པོ་དེ་ནས་བྱུང་སྟེ་ཡོད་མཁན་ནི་སྡུག་བསྔལ་ན་ནད་དེ་ཡོད་མཁན་ནི་སེམས་ཅན་ཚང་མས་དེ་ནས་ནད་ན་ཚ་ཚང་མ་དེ་ནས་དག་ས་རང་དེ་ནས་ཁོ་རང་གཅིག་ཅང་མེད་མཁན་མཛད་ཅེས་སི་མཐུ་དང་ནུས་པས་ཉེ་རིང་མཐུ་དང་ནུས་པས་དེ་ནས་ཅང་གང་མེད་མཁན་མཛད་ཞུས་ཏེ་དེ་ནས་ང་དང་སྨོན་ལམ་བཏབ་སྟེ་ནོག་ཧ་ལ་ལེ། སོང་པ་སང་ན་འོ་དེ་རྒྱུ་མཚན་པོ་འོ་དེ་ནོག། ཨོཾ་པི་ཤ་ཙི་པརྞ་ཤ་བ་རི་སརྦ་ཛོ་ར་པ་ཤ་མ་ནཱ་ཡ་སྭཱ་ཧཱ་ཟེར་ན་ཨོཾ་ཟེར་རང་མཉམ་པོ་ལུས་ངག་ཡིད་གསུམ། དེ་ནས་སྐུ་གསུང་ཐུགས་མཚོན། དེ་ནས་པི་ཤ་ཙི་ཟེར་ན་གནོད་སྦྱིན་མ། པརྞ་ཟེར་ན་ལོ་མ། ཤ་བ་རི་ཟེར་ན་རི་ཁྲོད་མ། སརྦ་ཟེར་ན་ཚང་མ། ཛོ་ར་ཟེར་ན་ནད་ཡ་མ་ནི་ན་ཚ། པྲ་ཟེར་ན་ཤིན་ཏུ་པད་ཡ་མ་ནི་རབ་ཏུ། ཤ་མ་ན་ཟེར་ན་ཞི་བར་མཛད་པ་ཡ་མ་ནི་མེད་པར་མཛད་པ། སྭཱ་ཧཱ་ཟེར་ན་ཤོག་ཅིག་ཡ་མ་ནི་མཛོད་ཅིག་ཟེར་ན། འོ་དེ་ནི་ང་གསུངས་འདུག། དེ་ནས་ཉེ་ཞ་ཚང་མས་ཡང་ཧ་གོ་དགོས་ན་འོ་དེ་རྒྱུ་མཚན་ནོ་གསུང་ཅེས་སི་སྔགས་ཀྱི་དེ་ནས་དོན་དག་པོ་འོ་དེ་ཙོགས་ཤིག་འདུག། ཚང་མ་ལ་ཇུ་ལེ། ཡང་ཡིན་ན་ཆད་པ་ལྷག་པ་ནོར་བ་འཁྲུལ་བ་ཡོད་ན་དེ་ནས་ཡང་ང་དང་མཁས་པའི་དབང་པོ་ཡང་འོ་ནས་བཟོ་བསྒྱུར་མཛད་ད་མཛད་དེ་ཐུགས་རྗེ་ཆེ། བཀའ་དྲིན་ཆེ། ཇུ་ལེ།